ሰበብኩም ወደለ ዲብ ሀሌኩም ቀድረ ሰላመትነ ከበቶ ሓይሳም ወሓይሳት መተንስየት ናይ እላ ሰዓት በርናምጅ ትግረይት እግል ነአስተብዴ ቱ። ከሰልፍ ተፋሲል አክባር። እብ ሰበብ ናይ ዐለም ፈርሀት ጋበት ለህሌት ገሽረት ኮሮና ቫይረስ ዲብ ዐድ ወካርጅ ለነብሮ መዋጥኒን እግል ሰደይት ሹሀዳሆም ናይ ማል ወመዋድ ዲበ ወዱ ዲቡ ለህለው ወክድ፣ ዲብ ብሪጣንያ ለነብሮ ዲብ ለትፈናተ ድዋራት ኤሪትርያ እግል ስካን ወመአሰሳት ለገብእ አብያት ለቦም መዋጥኒን ሰብ እጃር ክራይ ሰምሐው። ምን ሰፋረት ኤሪትርያ እብ አሳስ ለበጽሐተነ ሐብሬ፣ አሰይድ ቤተአብ ጸጋይ ወዲ መምህር ዲብ አስመረ አርበዕተ አስመረ ለሀለ አብያቱ እግል ለነብረ አርበዕ ዓኢላት ናይ ክልኤ ወሬሕ፣ እግል ሐተ ዓኢላት ናይ አርበዕ ወሬሕ፣ አሰይድ እስቲፋኖስ መኮነን ዲብ ቤት ማካ እግል ለሀለው ሰብ እጃር ናይ ሰለስ ወሬሕ፣ ክብርቲ ዘረማርያም ዲብ ከረን ለህሌት ቤት ለትነብረ ዓኢላት ናይ ሰለስ ወሬሕ፣ አሰይድ አልጋኔሽ አስመሮም ምስል ዕያለ፣ አሰይድ ተክለ ገብረስላሴ ዲብ አስመረ እንዳ ሸዊት ዲበ ለህሌት ቤቶም ለነብሮ ክልኤ ናይ ዓኢላት ናይ ክልኤ ወሬሕ፣ እግል ክልኦት ብዕዳም እብ እንዳ ቦንዳ ለህሌት ቤት ለነብሮ ዓኢላት ህይነ ናይ ክልኤ ወሬሕ፣ ዲብ ዕዳጋ ዲበ ህሌት ቤት ለነብሮ ክልኤ ዓኢላት ናይ ክልኤ ወሬሕ፣ አሰይድ በየነ አስመሮም ህይኒ ዲብ ቤቱ ለአጅረው እግል አርበዕ ወሬሕ ናይ እጃር ሳምሐዎም። ሕድ እበ ሸብህ አሰይድ አማኑኤል አርአያ ምስል ጼዋሁ አሰይድ አልማዝ ተክለ ዲብ አክርያ ዲበ ለህሌት ቤቶም ለትነብረ ዓኢላት ናይ አርበዕ ወሬሕ፣ ፋጥማ ዐብዳላ ዲብ አስመረ ጋዘባንዳ ዲበ ህሌት ቤታ ለትነብረ ዓኢላት ኮሮና ቫይረስ ምን ኤሪትርያ እስክ በዴ፣ መአዛ ተክለማርያም ዲብ ማይ ዋሊኩ ዲበ ህሌት ቤታ ለትነብረ ዓኢላት ናይ ክልኤ ወሬሕ፣ አሰይድ ኪዳነ ረዳ ምስል ዕያሉ፣ አሰይድ አልማዝ ግርሜ ዲብ ሰምበል አስመረ እብ እንዳ ቦንድ ዲበ ልትአመር ድዋራት ዲበ ለህሌት ቤቶም ለህለው ሰብ እጃር ናይ ክልኤ ወሬሕ፣ አሰይዳ ሙብራት ሐጎስ ዲብ ባጼዕ ወአስመረ ዲበ ለህላ ቤት ለነብሮ ክልኤ ዓኢላት ናይ ሰለስ ወሬሕ፣ በረኸት አልመዶም ምስል አበራሽ ገብረ መድህን ዲብ አስመረ ሳንታ ታኦንዮ ለህሌት ቤቶም ለትነብሮ ዓኢላት ናይ ክልኤ ወሬሕ፣ ስሜታ እግል ተሽታሕ ለኢሐዜት መዋጥነት ዲብ መዲነት ከረን ደዋይሕ ከረን ለዐላይ ለህሌት ቤታ ለአጀረት ዓኢላት ናይ ክልኤ ወሬሕ፣ አሰይዳ ጽጋ አፈወርቂ ዲብ ድባርዋ ለህሌት ቤቶም ለነብሮ ሐምስ ሰብ እጃር ናይ ክልኤ ወሬሕ እጃር ሳምሐዎም። እምበል እሊ አሰይድ ቲቶስ አለም ዲብ አስመረ ፎሬብያ ዲበ ህሌት ቤቱ ለነብሮ ሰለስ እጃር ናይ ክልኤ ወሬሕ፣ አሰይድ ሀብቴ ተስፈ ልደት ምስል ጼዋሁ፣ አሰይዳ ለምለም አስመላሽ ዲበ ቤት ማካ ዲበ ለህሌት ቤቶም ለአጀራ ዓኢላት ናይ ሰለስ ወሬሕ፣ አሰይደ ምብራት ተወልዴ ምስል ሉቺያ በርሄ ዲብ አስመረ ቀሐውተ ለህሌት ቤቶም ለአጀራየ ዓኢላት ናይ ሰለስ ወሬሕ፣ አሰይድ በርሄ ተስፋይ ምስል ፍሬወይኒ ሀብቱ ዲብ ደቀምሐረ ሀዳሙ ዲበ ለህሌት ቤቶም ለአጀረው ሰለስ ዓኢላት ናይ ክልኤ ወሬሕ፣ ትብለጽ መንግስታብ ዲብ ዐዱ ጋዕዳድ ለህሌት ቤት ለአጀረው ክልኤ ዓኢላት ናይ ክልኤ ወሬሕ፣ አሰይድ ተክሌ ማርያም እምባየ ምስል ምሕረተ ሐድጉ ዲብ ዐዱ ጋዕዳድ ለህሌት ቤቶም ለአጀራ ዓኢላት ናይ ሰለስ ወሬሕ፣ ጽርሃ ንጉሰ ዲብ አስመረ ለህሌት መአሰሰት ወሰካን ለከድም ቤተ ለአጀራየ ናይ ክልኤ ወሬሕ እጃር ሳምሐዎም። ዲብ ጅዳ ስዑድያ ለነብር አሰይድ ጸጋይ ቀሺ ነጋሲመ፣ ዲብ ዐዲ ቀይሕ ምዴርየት ገለናፍሕ ለህሌት ቤቱ ለነብሮ ዓኢላት ናይ ክልኤ ወሬሕ ናይ እጃር ሳምሐዮም። ዲብ እዳረት መዲነት ባጼዕ ወራታት አስነዮት ወአትሐደሶት ጽርግያታት ወእግቡይ እገር እተ ክምሰልሁመ ወራታት ገመል ሰርገላ። ሙዲር መዲነት ባጼዕ አሰይድ ሀይሌ አስፋ እግል ኤሬና እተ ለሀበየ ሐብሬ፣ ዲብ ካጥዋሎት ቀጣን 850 ምትር ብነ ሐጂዝ ስከት ባቡር ብናን ዲብ ሰኔ 100 ኪሎ ሜትር ለገብእ አከይ አግቡይ ሄኒ እብ ሐዲስ ክምሰል በደላ ወሰና ሐበራ። ሕድ እበ ሸብህ ዲብ ተምሳል ሹሀዳ ጥዋሎት ለህሌት ብንየት ተሕትየት አሰና ክምሰል ገብአ ዲባ፣ ሐደይስ ዕንቦባታት ሐዲስ ክምሰል ሰጀለ ዲቡ፣ እተ ክምሰልሁመ ዲብ ፍንጌ ኮቶምያ ወዕዳጋ ለህላየ 8 መትር ናይ ቀጥራን ጽርግያ ናይ ሐጺን ሐጅዙ ክምሰል መደደ አሰይድ ሀይሌ እብ ተውሳክ ሐበራ። ዲብ ምዴርየት መንደፈራ ወደቅምሐረ እግል ዳፍዖት ገሽለት ኮሮና ቫይረስ ለፋግራ መምሬሕ እንደ ሐሸመው ዲብ አብያቶም ለትገሰው ጀሃት ናይ አላት ወግሩሽ ሰደይት ገብእ እግሎም ህሌት። እብ አሳስ እሊ፣ ዲብ ማይ ሐርማዝ 28,500 ናቅፋ፣ ዲብ ኮዳ ፈላሴነ 13 እክል ኩንታል ዲብ ልትካፈል፣ ሐተ ስሜተ እግል ተሽራሕ ለኢሐዜት መዋጥነት ሄኒ ዲብ ድዋረ ለህለው ግድዓም 6,500 ናቅፋ ትበረዐት እግሎም። መሕበር ምስክና ዐቦት ውቅል ሄኒ እግል 52 አንፋር እግል ኩል ምኖም ናይ እክል ወስከር አላት ወነዳፈት ሰደይት ወደው። እሊ ክእነ ዲብ እንቱ አሰይድ አማኑኤል ገብረስላሴ እግል አርበዕ ሰብ እጃር ናይ ክልኤ ወሬሕ ስሜተ እግል ተሽራሕ ለኢሐዜት ዲብ ግንዳዕ ለትነብር ዲብ መንደፈረ ለህሌት ቤተ ለአጀረው ሰለስ ዓኢላት ናይ ወሬሕ፣ ዲብ አሜሪከ ለነብር አሰይድ ሰመረ ጸጋይ እግል ሰለስ ሰብ እጃር ናይ ክልኤ ወሬሕ፣ ዲብ አዲስ አበባ ለነብር አሰይድ አሕመድ እግል ክልኤ ሰብ እጃር ናይ ክልኤ ወሬሕ፣ ሐዲስ ዑቅቡ እግል ክልኤ ሰብ እጃር ናይ ክልኤ ወሬሕ፣ ስላሰ ገብረትንሳኤ እግል ሐምስ ሰብ እጃር ናይ ክለ ዋርሕ፣ ዲብ ስዌደን ለትነብር አሰይደ ውዳሴ ስዩም እግል ክልኦ ሰብ እጃር ናይ ክለ ዋርሕ፣ ዲብ ዐዲ ኳለ ለትነብር አሰይደ ለተ ገብርኤል ጸጋይ ህኒ ዲብ መንደፈራ እግል መአሰሳት ለአጀረው ቤተ እግል ሰለስ ዋርሕ እጃር ሳምሐዎም። ሕድ እበ ሸቢህ ዲበ ደቅምሐረ እዳረት ደዋይሕ አፋልባ ዐውል 2000 ናቅፈ አስፔዘት አላት ነዳፈት እተ ክምሰልሁመ ስስ ኩንታል እክል እግል ግድዓም ሰደይት ዲብ ገብእ፣ ዲብ እዳረት ደዋይሕ ትኩል የነ ሐምስ ኩንታል እክል ወ2000 ናቅፈ ለዐውሉ ዐፍሽ ትካፈላ። እዳረት ምዲርየት ደቅምሐረ እብ ጀህታ ዲብ ነዳፈት እንዴ ትፈረረው ለሻቁ 34 አንፋር እግል ክል ምኖም ሰር ኩንታል እክል ሰደይት ሀበት። ዲብ እዳረት ደዋይሕ ሀዳሙ ሄኒ ዲብ አሜሪካ ለነብር አሰይድ ዑቅባይ አድሓኖም ምስለ ዕያሉ እግል 20 ሰብ እጃር ናይ ክለ ዋርሕ እጃር ቤት ዲብ ዳፍዕ እግሎም፣ ምን ጀርመን ዶክተር ተወልደ ኢስሐቅ እግል ክልኤ ሰብ እጃር ናይ ክለ ዋርሕ፣ ሰይድ ከሰተ ሀይሌ እግል ሰለስ ሰብ እጃር ናይ ክለ ዋርሕ፣ መሐሪ ቃሺ ወልደ ገብርኤል እግል ሰለስ ሰብ እጃር ናይ ሐምስ ዋርሕ፣ ሀይሌ ቃሺ ገብረ ዮሐንስ እግል ክልኤ ሰብ እጃር ናይ አርበዕ ዋርሕ፣ ተወልደ ቃሺ እምበሃ እግል ስስ ሰብ እጃር ናይ ክለ ዋርሕ፣ ምን ግብለት ሱዳን አሰይድ ብርሃነ አስገዶም ህኒ እግል ኦሮት በዐል እጃር ናይ ሰለስ ዋርሕ እጃር ቤት ሳምሐዎም። እላ ክርን ገቢል ተ። ዲብ ሊብያ ገብእ ለሀላ መታታታይ ዐሳክር ካርጅ እግል ለብጠር ወኪል መነዘመት መጅልስ ቅራን ዲባ ደውለት ላካ። እግል አድመኖት መሳልሕ መትቃወመት ጀሃት ሊብያ ትትነሰእ ለህሌት ምስዳር እግላ ረብሸት ዕስክርየት ዝያድ ለትኬልሞ ለህሌት ክምሰልታ ለወኪል መነዘመት መጅልስ ቅራን ሸርሐ። እግል ሰደይት መትቃወመት ጀህት ሊብያ ጽዋር ብዙሕ ዲባ ደውለት ልውሕዝ ክም ሀላ ወኪል መነዘመት መጅልስ ቅራን እብ ተውሳክ ሐበረ። እብ ጀነራል ከሊፋ ሐፍተር ለልትመርሖ ስሉሓም መትቃወመት ሊብያ ዓሲመት ትሪብሊ እግል ራቀቦት ምን አወል ናይ ሰነት 2020 ሐርብ ትሩድ ወዱ ክምሰል ዐለው ተቃሪር ሸርሖ። እተ ሆዶት ናይላ ዲብ ሰነት 2011 ዲባ ደውለት ለትከለቀት ረብሸት ዕስክርየት ወምን ገብእ ለጸንሐ ናይ መንጠቀት ወናይ ድወል ጅህድ እስክ እላ ነቲጀት ክምሰል ኢትረከበት ምኑ እግለ ሓለት ምን ቅሩብ ለደሉ ጀሃት ሸርሖ። እብ ደረጀት ዐለም ዕሙማይ እብ ኮሮና ቫይረስ ለሐመው ዲብ ዝያድ 5 ሚልዮን ክምሰል ባጽሐው ዕልብ ለሞተው ሄኒ ዲብ ዝያድ 325 አልፍ ክምሰል ወሰከ ተቃሪር ዓፍየት ሐበረው። ዲበ ለሐልፈ 24 ሰዓት ዲብ ብራዚል ዝያድ 16 አልፍ፣ ዲብ ሩስያ ሄኒ ዝያድ 9 አልፍ ሐዳስ ገሽረት ሰበት ሰጀለት። ክልኢተን ለድወል ለእብ ገሽረት ኮሮና ቫይረስ ዲበ ወለይት ደረጀት ለህለያ ድወል እንደ ገብአያ ለተልያ ጋብአት ሀለያ። ምስል እሊ ናይላ ሐልፈ 24 ሰዓት እንደ ወሰከ፣ ዲብ ሩስያ እብ ዓመት እብ ኮሮና ቫይረስ ለሐመው ዲብ ዝያድ 310 አልፍ፣ ዲብ ብራዚል ሄኒ ዲብ ዝያድ 272 አልፍ ሰበት ወሰከ። ዲብ ዐደት ገሽረት ዲብ ሳልሰይት ደረጀት ለህሌት እስፓንያ ጸግዕት ህሌት። ዲብ ሩስያ ዐደድ ሞተ እብ ምልሀይ ወስክ ምንመ ሀላ፣ ዕሙማይ ዕልብ ለሞተው ዲብ ዝያድ 17 አልፍ ባጽሕ ሀላ። ሕኩመት ግብለት ኮርያ እብ ቴክኖሎጂ እንዴ ትከበተት ወድዮ ለዐለት ወራታት ዲብ እንቡተት ናይ እሊ ዋሬሕ እብ ምልሃያ እንዴ ተርዮ ሐቆ ለአንበተቶ፣ ዲባ ደውለት ዐደድ ገሽለት ወስክ ክም ሀላ ልትአመር ሀላ። ለዝህረት ካልኣይ ሞጅ ገሽለት እግል ኢለአተላሌ ለፈርሀት ሕኩመት ግብለት ኮርያ እግላ ለሐስለት ሐዳስ ገሽለት እግል ራቀቦት ሻፍግ ወለተትመቃረሕ ወራታት ዲብ አትጋየሶት ክምሰል ትጀሀት ተሐብር። ቅወት በሐር አሜሪካ ዲብ ከሊጀ ፋርስ ለልትሐረኮ መራክብ ምን መራክብ ደውለቱ ምን ልውሕዶ 100 መትር እግል ሊሪም ሐዘራ። ለመራክብ እግላ ሕዱድ ለሀላ መሳፋት ሐቆላ ኬደያ ምስዳር እግል ትትነተእ እሰን ክምሰልቱ ተቃሪር ለውሕደት ሸርሖ። ለልእከት እብ አሳስላ ዲብ ኢራን ለአመመት እግል ልግባእ ክምሰል ቀድር መሓልሌን ዕስክርየት ጌሞ። ቅወት በሐር ኢራን እብ ሐዝር እንዴ ዳንገጸ ንዛም ሐረከቱ ክምሰል ኢለትከርም ዲብ ዮም 20 ማዮ ዲብ አፍገረ ሸሬሕ አተአመራ። እብሊ ህኒ ዲበ ካልኣይ ክፋል ማይ ክሉቅ ለጸንሐ መሻክል አምን ዝያድ እግል ልትኬለም ክምሰል ቀድር ናይ ቅሩብ መተቅብለት ሸረሖ። እዳረት ርኢስ ትራምፕ ቅዋት በሐር ደውለቱ ምስዳር ሐዚ ሰበብ ዲባ ነስእ ባክራት ኢራን በሊስ እግል ተሀብ ዲባ ሐልፈ ወርሐ አብሪር ቀራር ክምሰል ሐለፈ ኢልትረሳኒ። ኢራን ናይ አሜሪካ ሰዋግ ለአለባ ጥያረት ዲብ ሰነት 2019 ዲብ ድዋራት ሆርሞዝ እንዴ ዘብጠት ሐቆላ አውደቀት፣ መሻክል ዕስክርየት ናይ ክልኢተን ድወል ዝያድ ክምሰል ኬለማ ተቃሪር ለሐብሮ። ከሐይሳም ወሐይሳት መተንስየት ናይ ዮም ምሴት አክባር ትግሬ ዲብላ ታምም ሀላ። ሙታብዐት በኪተት ዲብ እምብል ሐቆ እላ መትዐደይት ዲባ ተሌ በርናምጃትና።